ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་ནེ་དེ་རིང་ནེ་ཕར་ལ་ཞི་བའི་ཚལ་ལི་གསུང་ཆོས་ར་བའི་ཀ་གསུང་ཆོས་སལ་ཅེས་འགོ་འཛུགས་མཛད་དེ་ནོག། སྐུ་མདུན་ནེ་དེ་རིང་དད་ལྡན་མི་མང་ཀུན་ལ་རྒྱལ་སྲས་ཐོགས་མེད་བཟང་པོའི་མཛད་པའི་ལག་ལེན་37མའི་གསུང་ཆོས་བཀའ་དྲིན་སྐྱང་མཛད་དེ་ནོག། ཤྲི་ལང་ཀའི་སྲིད་འཛིན་ནེ་མདང་དེ་རིང་རྒྱ་གར་རི་གཟིགས་སྐོར་མཛད་དེ་ནོག། ཡང་མ་ནི་པུར་རི་དོན་རྩེ་ཐོག་ག་ཀུ་ཅོ་མང་པོ་བཏང་ཅེས་པའི་བཞག་སྟེ་འཛོམས་ར་གོང་འོག་གཉིས་ཀའི་ལས་རིམ་ཀུན་འགྲུལ་མ་ཐུབ་པ་ཡིན་ནོག། ཀ་ས་དང་གནས་ཚུལ་ཀུན་ཞིབ་གསལ་དང་པོ་གཟིགས་ས་མཛད། སྤྱི་ནོར་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གིས་དེ་རིང་ནེ་ཕར་ལ་ཞི་བའི་ཚལ་ལི་གསུང་ཆོས་ར་བའི་ཀ་དད་ལྡན་མི་མང་ཀུན་ལ་ཞག་གསུམ་མི་རིང་སེ་གསུང་ཆོས་བཀའ་དྲིན་སྐྱང་མཛད་ཅེས་འགོ་འཛུགས་མཛད་དེ་ནོག། གསུང་ཆོས་སི་ཞག་དང་པོའི་ཞག་ག་དེ་རིང་སྐུ་མདུན་ནེ་རྒྱལ་སྲས་ཐོགས་མེད་བཟང་པོའི་མཛད་པའི་ལག་ལེན་37མའི་གསུང་ཆོས་བཀའ་དྲིན་སྐྱང་མཛད་དེ་ནོག། སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་ནེ་གསུང་ཆོས་ལ་ལ་དྭགས་སི་ཡུལ་ཁག་ཚང་མ་མ་ཚད་པའི་ཡུལ་དང་ཕྱི་རྒྱལ་ལི་སྐོར་ཡངས་པ་ཐེ་སྟེ་དད་ལྡན་མི་མང་སྟོང་ཕྲག་ཞིག་གི་ནང་ཞི་བའི་ཚལ་ལི་གསུང་ཆོས་ར་བའི་ཀ་ཞལ་འཛོམས་སྐྱོད་དེ་ནོག། གསུང་ཆོས་སི་ནང་ང་མི་མང་སུ་ཚང་མ་གསུང་ཆོས་ཞུ་ཐུབ་ཅེས་སི་ཕིའ་ལ་དྭགས་ནང་ཚོགས་དང་ལ་དྭགས་ཡོངས་སི་དགོན་པ་ཚོགས་འདུ་གཉིས་ཀའི་ཕྱོགས་ནེ་གྲ་སྒྲིག་རྒྱས་པ་མཛད་དེ་ཡོད་དེ་ནོག། ཡང་ལ་དྭགས་པུ་ལིས་སི་ཕྱོགས་ནེ་སྐྱེལ་འདྲེན་ནི་ཐོག་ནེ་གྲ་སྒྲིག་བདེ་མོ་མཛད་དེ་ཡོད་དེ་ནོག། སྐུ་མདུན་ནེ་དེ་རིང་གསུང་ཆོས་སལ་ལ་མཛད་དུས་ཆོས་ལུགས་ཚང་མའི་ནང་ང་གཞན་ཕན་དང་གཅིག་དང་གཅིག་ག་རོགས་མཛད་ཅེས་སི་བསླབ་བྱ་སལ་ལ་ནོག། ཡང་ཆོས་ལུགས་ཚང་མའི་ཕིའ་བྱམས་དང་སྙིང་རྗེ་རྩ་བ་ཡིན་ནོག་གསུང་ང་མཛད། ཡིན་ན་དུས་ལ་ཆོས་ལུགས་ཚང་མ་སྐུ་མདུན་ལ་བདེ་མོ་ཚོར་རད། ཡང་ཆོས་ལུགས་ཚང་མའི་ཆོས་ཁང་ང་མཇལ་ཁ་སྐྱོད་དད་གསུང་ང་མཛད། སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནེ་ཆོས་ལུགས་སོ་སོའི་བར་ལ་འཁྲུག་ཤེས་དང་དགྲ་ཧི་ལིང་ཙོགས་ཤིག་གཟིགས་ན་སྐྱོ་མོའི་གནས་ལུགས་ཐུགས་ལ་དགོངས་ས་རག། ཡང་ཆོས་ལུགས་ཚང་མ་བརྩི་བ་མཛད་ཅེས་དང་ཆོས་ལུགས་ཚང་མ་ཙོགས་ཡིན་ནོག་གསུང་ང་མཛད། རྒྱུ་རྐྱེན་མང་པོ་ཞིག་ཡོད་རྒྱུ་ཡིན་རྒྱུའི་ཐོག་ལ་ཆོས་ལུགས་ཐོག་ལ་ཨེ་ནི་ཚོང་སྟངས་འཛིན་བྱེད་ཡག་གི་ཚོང་འབྲེལ་བྱེད་ཡག་དེ་ལ་བརྟེན་ནས་ཚུགས་པ་ཡོད་ཡག་དེ་འདྲ་གི་རྐྱེན་ལ་འགྲོ་ཡག་དེ་ཧ་ལས་པའི་སེམས་སྐྱོ་པོ་རེད། བློ་ཕམ་པོ་རེད། ཆོས་ལུགས་ཚང་མ་ལ་གཞན་ཕན་བྱེད་ཡག་ཅིག་དང་ཅིག་གཞན་ལ་ཕན་ཐོགས་བྱེད་ཡག་ཅིག་ཡོད་དུས་ཚང་མས་གསུང་གི་ཡོད་རེད། ཡིན་ནའི་ཡང་ཆོས་ལུགས་མི་འདྲ་བ་རྒྱུ་མཚན་དུ་བྱས་ཏེ་ཨེ་ནི་ང་རང་ཚོ་གཅིག་གིས་གཅིག་ལ་ཡང་ཚུགས་པ་དེ་བྱེད་ཡག་དེ་ད་ཧ་ཅང་བློ་ཕམ་པོ་རེད། བྱས་ཙང་ངའི་ངོས་ནས་ཅིག་ཆོས་ལུགས་ཚང་མ་ལ་གུས་ཞབས་བྱས། ཨེ་ནི་ཆོས་ལུགས་ཚང་མ་ལ་ངོས་ནས་གཅིག་གིས་ཐུགས་མཐུན་ཁྲིམས་གཙང་ཡག་པོ་བྱེད་ཡག་ལ་ངས་དེ་འབད་བརྩོན་བྱེད་བསྡད་ཀྱི་ཡོད། ཞི་བའི་ཚལ་ལི་གསུང་ཆོས་ར་བའི་ཀ་ཟི་རོ་ཝེསྚ་བོར་ཅེས་སི་དམིགས་གཞི་དང་མཉམ་པོ་རང་ཐད་ལ་ཕྱག་ལས་མཛད་མཁན་ཝེསྚ་ཝོ་རི་ཡར་རི་སྡེ་ཁྱིམ་ས་ཕང་ཅེས་སི་ཚིར་ཀ་དང་གསང་སྤྱོད་དི་ཚིར་ཀ་ཀུན་བདེ་མོ་བཅོས་ཏེ་བཀོལ་ཅེས་སི་སྐོར་ལ་དད་ལྡན་མི་མང་ཀུན་ལ་ཞུ་བ་ཕུལ་ཏེ་ནོག། དེ་ནས་ཞག་དང་པོའི་ཞག་ག་དེ་ནས་དད་ལྡན་མི་མང་ཚང་མས་མ་ནས་མདང་ང་ཞེ་ཞུ་མཁན་ནང་བཞིན་མ་ནས་ཀོ་ཨོ་པ་རེཊ་སལ། ང་ཞེ་སྙིང་ཐག་པ་རེ་ཐུགས་རྗེ་ཆེ་ཞུ་ཡིན། ཡིན་ནའང་དེ་ནས་གཞུང་གི་ནང་ཁོ་ང་ཞ་མ་ཅེ་ལེན་ཇི་ནང་དེ་ཁག་པོ་རིག་དེ་རིང་ང་ཞ་ཙམ་ཅིག་བཙོང་སྟེ་ང་ཞེ་ཉེ་ཞའི་མདུན་ལ་ད་ཅིག་བོར་དགོས་སུ་ཁག་ཅན་ཚ་མ་རག། ཅི་ཕི་ཞུ་ན་ང་ཞེ་ཡི་ཁ་དག་ས་ཡོད་ཕྱག་ལས་མཛད་མཁན་ནི་ང་ཏང་ཝེསྚ་ཝོ་རི་ཡར་ཡང་ན་དམག་མི་ཚང་མ་ཇ་ཝན་སི་ཊུ་ཌེནཊ་རྐྱང་ག་ནོག། ཝོ་ལན་ཊི་ཡར་ལི་ཡི་ཁ་ཕྱག་ལས་མཛད་ད་སྐྱོད་དེ་ནོག། སོང་པ་སང་ན་ཁ་སྐར་ང་ཞ་ཅེ་ལེན་ཇི་ཆེན་མོ་གཅིག་གཉིས་ཤིག་ཅི་འདུག་ཟེར་ན་དག་ས་ང་ཏང་ཡི་ཁ་གསང་སྤྱོད་དང་ཡ་ཁ་ཞུས་པིན་མ་བདེ་མོ་བཅོས་ཏེ་གསང་སྤྱོད་དི་ཚིར་ཀ་བ་ང་ཏང་ཡི་ཕོ་བྲང་རྒྱབ་དེ་ནས་ང་ཏང་གེས་ཀུན་ནང་དེ་ནས་ང་ཏང་ཁ་སྐར་དགེ་འདུན་ཀུན་ནང་དེ་ནས་བཙུན་མ་ཀུན་ནི་ཕི་ཡ་དམིགས་བསལ་ལས་ང་ཞ་ཡི་ཁ་བོར་ཏེ་དེ་ནོག། ཡིན་ནའང་དེ་རིང་ང་ཞ་དེ་ནས་མི་ཀུན་ནས་དེ་ནས་མ་ང་ཞ་ཝོ་ལན་ཊི་ཡར་ཚང་མ་པ་ཚང་ཕུལ་ཕུལ་བཏང་སྟེ་དེ་ནས་མ་ནས་ཡི་གསང་སྤྱོད་དེ་ཨ་ཟུག་པོ་ང་ཞ་མ་བདེ་མོ་ཞིག་ང་ཏོག་སྐད་པེ། དེ་རིང་ཆུ་ཤོད་ཡོག་མེ་མ་ཏམ་ས་རའི་ཀ་ཛེ་ནབ་ཡ་ཝི་མེན་ཝེལ་ཕེར་སོ་སའི་ཊི་ཁྲི་པ་ན་སི་མ་ཁ་ཐུན་མུན་ཏ་ཟ་རི་དབུ་བཞུགས་སེ་ནང་དེ་རིང་ཤ་ཧ་དད་ཨ་ལི་ཨ་སྒར་ཨ་ལའི་ས་ལམ་མ་དད་གུས་གང་ཤ་ནེ་ཐོག་ནེ་རྩེ་མཛད་དེ་ནོག། ཨི་ཏུས་ཨུ་ལེ་མ་གུན་ནི་ཁྲི་པ་ཤེག་ཟེན་ኡལ་ཨ་བི་དིན་སྐུ་ནོར་སོའི་ཚུལ་ལ་ཐུགས་ས་མཛད་དེ་ནོག། ཨི་ན་ཏུས་ལ་སློབ་ཕྲུག་གུན་ལ་ཏ་བ་རུག་གུན་བགོས་ཏེ་སལ་ཏེ་ནོག། ཨི་བེ་སང་སྔོན་ལ་ཤ་ཧ་དད་ཨ་ལི་ཨ་སྒར་ཨ་ལའི་ས་ལམ་མོ་ཧ་ལེ་ལྡན་ནི་ཀ་རྩི་སྲོལ་ཡོད་དེ་ཨིན་པིན། ཡང་ད་ལོ་ཨ་ཡ་ཏུ་ལ་མེ་ཧ་དི་མེ་ཧ་དི་བི་པུར་རི་ཀ་ནང་བཞིན་ Zainabia Welfare Society ཕྱོགས་ནེ་མོ་ཧར་རམ་མི་གོ་མའི་གཟའ་པ་སངས་སི་ཞག་ག་ཡོག་མ་མ་ཏམ་ས་རའི་ཀ་འི་ཞག་པོ་ཆེ་ཆེ་རྒྱས་རྒྱས་དང་པོ་རྩིས་ཏེ་ནོག། ཚང་མ་བ་སྔན་ལ་خداوند عالم درگاہ ཀ་ལག་ལག་شکر ཅན་کہ خداوند عالم་ང་ཡ་توفیق་سلس زینبی وومن་ویلفیئر་سوسائٹی་ء کہ་དེ་རིང་اولین་بار་ཏེ་ནེ་ڈسٹرکٹ་لیول ཀ་ཏེ་ནེ་ڈسٹرکٹ་لیہہ نا་ایام علی اصغر علیہ الصلوۃ والسلام རྩིན་ཅིག་ན་ཡོད་ལེ། 2022 ཌི་སེམ་བར་རི་ཚེས་31 ནེ་2023འི་མར་ཆི་ཟླའི་ཚེས་31 ཚུགས་པའི་ལ་དྭགས་སི་ནང་ངི་དངུལ་མཛོད་ཁང་ངི་ལས་རིམ་གུན་ལ་ལ་དྭགས་གཞུང་མངའ་སྡེའི་ལབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝལ་ལི་དབུ་བཞུགས་སི་ནང་ཚོགས་པ་ཞིག་འབོད་ད་མཛད་དེ་གསུང་གྲོས་མཛད་དེ་ནོག། ཚོགས་པའི་ནང་ང་སི་ཊེཊ་བེངཀ་ཨོཕ་ཨིན་ཌི་ཡའི་ཨེ་སིས་ཊེནཊ་ཇེ་ནེ་རལ་མེ་ནེ་ཇར་ཚེ་རིང་མུ་རུ་བའི་འཆར་གཞི་སྣ་ཚོགས་སི་ནང་ལོགས་ཀ་དངུལ་མཛོད་ཁང་གུན་ནི་ལས་རིམ་གུན་སྒྲུབ་མཁན་ནི་སྐོར་ལ་ཤད་མཛད་དེ་ནོག། ཨིན་ན་ཏུས་ལ་ལ་དྭགས་གཞུང་མངའ་སྡེའི་དངུལ་མཛོད་ཁང་ཚང་མའི་ལས་ཁག་ཁག་ཅན་དང་ཁག་ཅན་མེད་མཁན་ནི་ལས་ཁག་གི་ནང་ང་རྒྱ་ཐོག་ནེ་རྒྱ་ནག་79 སྒྲུབ་མཁན་ནི་སྐོར་ལའང་ཤད་མཛད་དེ་ནོག། ཨིན་ན་ཚོགས་པའི་ནང་ང་ཤད་མཛད་མཁན་ནང་བཞིན་དངུལ་མཛོད་ཁང་ཁ་ཅིག་གི་ཀྲེ་ཌིཊ་ཌི་པོ་ཟིཊ་རེ་ཤིའོ་མང་ང་ལྗོགས་ཏེ་ཆ་མཁན་རྒྱུ་སོང་སྟེ་ནོག། ཉེ་ཐུབ་ཏེ་སྒམ་ཡུལ་ལི་ནང་ང་ཆུ་ལོག་གི་བཞག་སྟེ་གནོད་སྐྱོན་སླེབས་ཏེ་ཡོད་མཁན་གུན་ལ་ཤིང་ཏོག་ལས་ཁག་གི་འཛིན་སྐྱོང་གུ་ལམ་མེ་ཧདི་ལྟ་རྟོག་ཚད་ལེན་མཛད་དེ་ནོག། ཡང་ཆུ་ལོག་གི་བཞག་སྟེ་ཡུལ་སྒོ་ཆུའི་བཅད་དེ་ཡོད་མཁན་གུན་ལ་ཞིག་གསོ་ཅོ་ཅེས་ལ་ལས་སིལ་སྲུལ་ཅེས་འགོ་འཛུགས་མཛད་དེ་ཡོད་དེ་ནོག། Bachelor of Sowa Rigpa Medicine and Surgery སློབ་སྦྱོང་ངི་ཕིའ་ཨེཌ་མི་ཤན་ལེན་ཅེས་ལ་ National Commission for Indian System of Medicine New Delhi ཕྱོགས་ནེ་རེ་ལྟོས་པ་གུན་ནི་ཀ་ནེ་ NCISM NEET གསོ་བ་རིག་པའི་ཨེན་ཊྲེནས་ཊེསྚ་ཏེ་ནང་ཁག་ལེན་ཅེས་སི་ཕིའ་ཨོན་ལའིན་བརྒྱུད་དེ་སྙན་ཞུ་ལེན་ཨིན་ཅིག་ཡོད་དེ་ནོག། སྙན་ཞུ་སལ་ཅེས་སི་སྟིང་མཇུག་གི་ཚེས་གྲངས་ཇུ་ལའི་ཚེས་ 29 བོར་ཏེ་ནོག། ཞིབ་གསལ་མོ་བཱའིལ་ནམ་བར་ 7051236543 ཀ་ནེ་ཐུགས་རྒྱུས་མཛད་ཉན་ཅེས་ཨིན་ནོག། ཀར་གིལ་བི་ཇའི་དི་བས་ཐེངས་ 24 པའི་རྩིས་པའི་ནང་ང་རྒྱ་གར་རི་དམག་མིའི་ཕྱོགས་ནེ་དེ་རིང་བིར་སི་ཐལ་ཀར་གིལ་ནེ་ཀར་གིལ་དམག་འཐབ་སི་དྲན་རྟེན་ཚུགས་པ་མེ་ར་ཐོན་ཞིག་གྲ་སྒྲིག་མཛད་དེ་ནོག། ཝིག་ཊོ་རི་མེ་ར་ཐོན་ཞུ་མཁན་ནི་བང་རྩལ་འགྲན་བསྡུར་བོ་ཤོར་ཡ་ཅཀྲ་ཨཇ་བིར་སིང་དང་ 8th Mountain Division ནི་ CO གུན་ནི་ཕྱག་དར་སྟན་ཏེ་ལམ་བཅུག་པ་མཛད་དེ་ནོག། ལ་དྭགས་པེན་ཅེག་སི་ལད་ཨེ་སོ་སི་ཨེ་ཤན་ནི་རྫོང་ངི་ལྡ་ནེ་པེན་ཅེག་འགྲན་བསྡུར་ཞིག་གྲ་སྒྲིག་མཛད་དེ་ནོག། འི་ཏུས་སྡེ་དཔོན་གཞོན་པ་ཚེ་རིང་དབྱངས་ཕྱུག་སྐུ་ནོར་གཙོས་ཚུལ་ལ་ཐུགས་ས་མཛད་དེ་ནོག། འི་ཊོར་ན་མེནྚ་ཏེ་ནང་བསྡོམས་སློབ་ཕྲུག་ 80 ཞིག་གི་ཁག་ལེན་ཨིན་ནོག། Red corner. ལ་དྭགས་རང་སྐྱོང་ཚོགས་པ་ཀར་གིལ་སྡེ་དཔོན་ཕེ་རོዝ་ཨཧ་མད་ཁཱན་དང་རྫོང་དཔོན་སྲི་ཀཱནྟ་བཱ་ལ་སཱ་ཧིབ་སུད་སི་གཉིས་ཀྱིས་དེ་རིང་ Bakria Healthcare and Research Center རི་གསར་འགྱུར་རི་གདམ་ཀ་གྲོལ་ལ་མཛད་དེ་ནོག། Diagnostic lab की बात की, critical care ambulance centre की बात की, तो काम इतना अच्छा किया है तो किसी को कोई गुंजाइश नहीं थी कि क्यों इनको अवार्ड मिले। तो जब भी स्टेट अवार्ड के लिए बात आई और प्रपोजल आया तो इमीडिएटली इसको पास हुआ। और इस साल जनवरी में अवार्ड भी जो हमारे पहले एलजी साहब थे उनके हाथों से लिया गया। बकरिया हेल्थ रिसर्च जो हमारा ऑर्गेनाइजेशन है, उनकी तरफ से जो एक newsletter releasing function इन्होंने यहाँ पे आज रखा था। जिस न्यूज़लेटर में इनके अपने एक्टिविटीज़ वगैरह के बारे में, इन्होंने जो पिछले कई सालों में जो एक्टिविटीज़ की उसके बारे में यहाँ पे उस न्यूज़लेटर में रखा है और कुछ मैसेजेस भी पब्लिक को उस थ्रू उस न्यूज़लेटर के उन्होंने दिया है। बाकी हम सब जानते हैं कि बाकरिया जो है आपका कोई इंट्रोडक्शन के मतलब मोहताज नहीं है। ཟངས་དཀར་ལྗོངས་ནེ་ཐུགས་སྡེ་ཞིག་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་བཞུགས་སེ་ན་དང་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤྲ་དང་རཱཇ་ནི་ཝ་སི་ཀ་ཐུག་ག་མཛད་དེ་གྲུ་འཛིན་ཕོ་བྲང་ངི་སློབ་གྲྭ་ཁང་ངི་ཚད་སྤར་ཅེས། སི་ཨའི་བི་ཨེས་སི་ནང་ལོགས་ཀ་ཡོད་མཁན་ནི་དགོན་པའི་སློབ་གྲྭ་ཁང་གུན་ནི་ལྡན་ནི་བཟོ་བ་ཡར་རྒྱས་བཏང་ཅེས་དང་མིཌ་ཌེ་མིལ་ལི་འཆར་གཞི་འགོ་འཛུགས་མཛད་ཅེས། འི་སློབ་གྲྭ་གུན་ནི་ནང་ང་ཌི་ཇི་ལེབ་བཙུགས་ཅེས། བོ་ཊི་དགེ་རྒན་ནི་གོ་གནས་ཕིང་ཅེས། དགོན་པ་གུན་ནི་ཕི་ཡ་སེ་ཀྱུ་རི་ཊི་གཱཌ་སི་སི་ཊི་བི་ཀེམ་ར་དང་མེ་སད་ཅེས་སི་ཞབས་ཏོག་ཐེ་སྟེ་འདོད་དོན་སྣ་ཚོགས་ཤིག་མཛད་དེ་ཨིན་ནོག། སྲིད་བློན་ན་རེན་དྲ་མོ་དི་ཐོ་རེ་གཞུང་ངི་ལས་སྣ་སོ་མ་སལ་མཁན་གུན་ལ་བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་ལས་སྣེ་ཀ་ལེན་མཁན་ནི་ཤུ་གུ་གུན་རོཛ་གར་མེ་ལའི་རིང་ལ་བགོས་ཏེ་སལ་ཅེས་ཨིན་ནོག། རོཛ་གར་མེ་ལ་ཡུལ་ལི་གནས་ས་44 ཀ་གྲ་སྒྲིག་མཛད་དེ་ཞིག་བཏང་ཨིན་ནོག། ཡང་ལས་སྣེ་ཀ་ལེན་མཁན་གུན་ནི་ཨའི་གོཊ་ཀརྨ་ཡོ་གི་པོར་ཊལ་ལི་ཀ་ཨོན་ལའིན་བརྒྱུད་དེ་སྦྱོང་བརྡར་ལེན་ཐུབ་ཅེས་ཡོད་དེ་ཨིན་ནོག། ཤྲི་ལང་ཀའི་སྲིད་འཛིན་ར་ནིལ་བི་ཀྲ་མ་སིང་གེ་རྒྱ་གར་རི་གཟིགས་སྐོར་ལ་སྐྱོད་དེ་ཡོད་དེ་ཨིན་ནོག། ཁོང་དེ་རིང་རྒྱལ་ས་ནིའུ་ལྡི་ལི་ནང་ཧའེ་དྲ་བཱད་ཧའུ་སི་ཀ་སྲིད་བློན་ན་རེན་དྲ་མོ་དི་དང་ཐུག་ག་མཛད་དེ་ཨིན་ནོག། ཤྲི་ལང་ཀའི་སྲིད་འཛིན་ནི་གོ་ས་བསྣམས་ཏེ་སྟིང་ནེ་ཁོང་ངི་འི་བོ་གཟིགས་སྐོར་རྒྱ་གར་རི་གཟིགས་སྐོར་དང་པོ་ཨིན་ནོག། ཡང་འི་བོའི་བཞག་སྟེ་ཡུལ་ཕན་ཚུན་ནི་འབྲེལ་ལུགས་མང་ང་བརྟན་པོ་ཆ་ཅེས་སི་རེ་བ་ཨིན་ནོག། པར་ལི་མེན་ཊི་འཛོམས་ར་གོང་འོག་གཉིས་ཀའི་ནང་མ་ནི་པུར་རི་དགྲ་ཧི་ལིང་སི་དོན་རྩའི་ཐོག་ག་ཀུ་ཅོ་མང་པོ་བཏང་ཅེས་བཏང་སྟེ་ཨིན་ནོག། ལོག་ས་བའི་ནང་ང་མི་མཐུན་པའི་སྡེ་གུན་ནི་འཛོམས་རའི་ལས་རིམ་གུན་ནི་ཀ་ཁྱད་ལེབ་བཅུག་སྟེ་ཀུ་ཅོ་ཆད་མེད་ལ་སལ་ལིན་བཞུགས་ཏེ་ཨིན་ནོག། གཞུང་ངི་ཕྱོགས་ནེ་མ་ནི་པུར་རི་དོན་རྩའི་ཐོག་ག་ཚེར་ཀ་ཡོད་ཡང་འི་སྐོར་ལ་གྲོས་བསྡུར་ཅོ་ཆོག་པ་ཡོད་མོལ་ཏེ་གསལ་པོ་མཛད་དེ་ཨིན་ནོག། माननीय सदस्यगण, सभी माननीय सांसद चाहते हैं सदन चले। क्या नारे གཙོ་གཞུང་ངི་ནང་བློན་ཨ་མིད་ཤཱ་དེ་རིང་ཡུལ་ལི་ལྡན་ནི་བགྲོ་གླེང་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་ཨིན་ནོག། འི་ཏུས་སི་ཨེས་སི་ཞབས་ཏོག་གི་སྐོར་ལ་གྲོས་བསྡུར་སོང་སྟེ་ཨིན་ནོག། पर वहीं से आज जो हम कर रहे हैं, पैक्स को सीएससी बनाने का एक नया कार्यक्रम, वो संभव हो पाया है। Minimum government, maximum governance, with last mile delivery but without corruption. इस सूत्र को चरितार्थ करने के लिए सीएससी से बड़ा कोई साधन हो नहीं सकता। སྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། སྐྱབས་མགོན་རྒྱལ་དབང་ཡིད་བཞིན་ནོར་བུ་སྐུ་མདུན་ནི་དེ་རིང་ནེ་ཕར་ལ་ཞི་བའི་ཚལ་ལི་གསུང་ཆོས་ར་བའི་ཀ་གསུང་ཆོས་སལ་ཅེས་འགོ་འཛུགས་མཛད་དེ་ཨིན་ནོག། སྐུ་མདུན་ནི་དེ་རིང་དད་ལྡན་མི་མང་གུན་ལ་རྒྱལ་སྲས་ཐོགས་མེད་བཟང་པོའི་མཛད་པའི་ལག་ལེན་སོ་བདུན་མའི་གསུང་ཆོས་བཀའ་དྲིན་སྐྱང་མཛད་དེ་ཨིན་ནོག། ཤྲི་ལང་ཀའི་སྲིད་འཛིན་ནི་དང་དེ་རིང་ཡང་རྒྱ་གར་རི་གཟིགས་སྐོར་མཛད་དེ་ཨིན་ནོག། ཡང་མ་ནི་པུར་རི་དོན་རྩའི་ཐོག་ག་ཀུ་ཅོ་མང་པོ་བཏང་ཅེས་པའི་བཞག་སྟེ་འཛོམས་ར་གོང་འོག་གཉིས་ཀའི་ལས་རིམ་གུན་འགྲུལ་མ་ཐུབ་པ་ཨིན་ནོག། ཨིན་ན་དང་པོ་དེ་རིང་ཨིན་ན་སུལ་ཐོན། ཇུ་ལེ།